ଜୟ ଜଗନ୍ନାଥ, ଶୁଭ ସକାଳ। ସକାଳୁ ସକାଳୁ ଗାଧୋଇ ପାଧୋଇ ରେଡ଼ି ହେଇକି ଚାଲିଲି ଠାକୁର ପୂଜା କରିଦେଇକି ପଳେଇ ଆସିଲି। ମେଘ ବରସିଲା ଟୁପୁରୁ ଟାପୁରୁ, କେସୁର ମାଇଲା ଗଜା, ଛୁଆ ତାଙ୍କର ଛତା ତଳେ ବସି ଉଠଉଛନ୍ତି ତାର ମଜା। ତିନି ଜଣ ଯାକ ବ୍ରସ୍ ଧରିକି ବସି ପଡ଼ିଛନ୍ତି। ବ୍ରସ୍ ଧରିକି ବସି ଗୋଟେ ଛତା ତଳେ ହେଁ ହେଁ ହଉଛନ୍ତି। ତାପରେ ଏଠୁ ବ୍ରସ୍ ସାରିକି ବାବୁନୁ, କଣ ଖାଇବୁ? ପଚାରିନି, "ଧନ, କଣ ଖାଇବୁ?" ସେ କହୁଛି, "ମୁଁ ଇପି।" ବଡ଼ ଝିଅ ବି କହିଲା, "ମୁଁ ଖାଇବି ଇପି।" ତେଣୁ ମୁଁ ଚାଲିନି ରୋଷେଇ ଘରକୁ। ମାନେ ତମେ ବସିକି ପାଠ ପଢୁଥାଅ, ମୁଁ ଯାଉଛି ରୋଷେଇ କରିଦେବି, ମୁଁ ଯାଉଛି ଇପି କରିଦେବି। ଯାଇକି ପରିବା ପତ୍ର ଟିକେ କାଟିଦେନି, ବିଲାତି, ପିଆଜ, ଆଳୁ। ଛୁଆ ଆଉ କିଛି ଖାଆନ୍ତିନି, ଯାହା ପକେଇନେ ତାଙ୍କର ଆଳୁ ପିଆଜ ପକେଇକି କଲେ ଭଲ ଲାଗେ ତାଙ୍କୁ। ସେଥିପାଇଁ କାଟି କୁଟାକି ରେଡ଼ି କରିଦେନି। ରେଡ଼ି କରିଦେଇକି ଗ୍ୟାସ୍ରେ ବସେଇଦେନି। ଗ୍ୟାସ୍ରେ ଇପି ଟିକେ କରିଦେନି। ଛୁଆଙ୍କ ପାଇଁ ଟିକେ ଇପି ଛୁଆଙ୍କୁ ବହୁତ ଭଲ ଲାଗେ। ଛୁଆଙ୍କୁ ଇପି ବହୁତ ଭଲ ଲାଗେ, ସେଥିପାଇଁ ସେମାନେ ଇପି ଯେତେ ଯାହା ପଚାରିନେ ବି ସେମାନେ କହିବେ, "ଆମେ ଟିକେ ଇପି ଖାଇମୁ।" ତାପରେ ପିଆଜ ପକେଇଦେନି, ବିଲାତି ପକେଇ ଦେଇକି, ଆଳୁ ପକେଇ ଦେଇକି, ହଳଦୀ ଲୁଣ ପକେଇ ଦେଇକି ଟିକେ ସେପଟେ ଘୋଡ଼େଇ ଦେନି। ପାଣି ଢାଳି ଦେଇକି ଏପଟେ ଚାହା ବସେଇ ଦେଇଛି। ଆମେ ବି ସକାଳୁ ଚାହା ପିଇନୁ। ତାପରେ ବର୍ଷା ତ ଏପଟରେ ହେଉଛି, ସବୁ ରେଡ଼ି କରିଦେନି। ରେଡ଼ି କରିକି ମୁଁ ଯିମି। ଇପି ଦେମିନି ବାବୁନୁ ତୋତେ। ଏପଟେ ଆସିକି ଦେଖିନି, ବାବୁନୁ ତୋତେ ଦେମିନି। କଣ ଖାଇବୁ? ଏଇଆ କହିଲା ବେଳକୁ ସେ କାନ୍ଦୁଛି। କଣ ଖାଇବୁ? ତାପରେ ବାବୁନୁ ତାର ନିଜେ ନିଜେ ଓହ୍ଲେଇ ପଇଲାଣି ଖାଇବ ବୋଲି। ଏପଟେ ବସିକି ଝିଅମାନେ ପାଠ ପଢୁଛନ୍ତି, ମାନେ ଆସ ଆସ ଖାଇଦବ ଗରମ ଗରମ। ତାପରେ ଏପଟେ ମୋ ଝିଅ ତାର ଚାମଚ ଭାଗ କରିଦଉଛି, କହୁଛି ମୋର ରେଡ୍, ନାନୀ ତୋର ପିଙ୍କ ଆଉ ବାବୁନର ଗ୍ରୀନ୍। ଆମେ ସବୁ ଯୋଉ କଲର୍ ଡ୍ରେସ୍ ପିନ୍ଧିଛନ୍ତି ସେଇ କଲର୍ ଚାମଚରେ ଖାଇବା। ଛୁଆଙ୍କର ଗୋଟେ ଖୁସି ଆଉ। ମୋ ଝିଅ କହିଲାଣି ଭଲ ହେଇଛି, ବଡ଼ ଝିଅ ଏଠୁ କହୁଛି ବି ଭଲ ହେଇଛି। ଇଏ ତାର ଦୁଇଟା ଚାମଚ ଧରିଲାଣି, ଗୋଟେ ଚାମଚ ତାର ହଉନି। ଆଉ ସେମାନେ ବସିକି ସେପଟେ ଖାଇଲେ। ଏପଟେ ଚାହା ଆଉ ରୁଟି ବି ନେଇ ଆସିଛି, ମାଆଙ୍କ ପାଇଁ ବି ଇପି ଆଣିଛି, କାହିଁକିନା ଘରେ ଚାହା ଟିକେ କଲେ ବି ଆଗେ ଛୁଆଙ୍କ ସାଙ୍ଗରେ ବି ଗୁରୁଜନମାନଙ୍କୁ ଟିକେ ଦେବା ଦରକାର, ଯେହେତୁ ସେମାନେ ବୟସ୍କ, ତାଙ୍କର ବି ଟିକେ ଇଚ୍ଛା ଥାଏ। ଏଠି ବାଇଆ ତାର ଖୋଇଦେଲାଣି ତା ଦିଦିକି ବସିକି। ଏପଟେ ମା ଚାହା ପିଇଲେ, ନାନୀ ବି ତାର ବସିକି ଚାହା ପିଇଲା, ମୁଁ ବି ଟିକେ ପିଇଦେଲି। ଥଣ୍ଡା ଥଣ୍ଡା ପାଗକୁ ଚାହା ଟିକେ ପିଇଲେ ଫ୍ରେଶ୍ ଲାଗେ ନା, ସେଥିପାଇଁ। ତାପରେ ଏପଟେ ବାସି ରୁଟି ସାଙ୍ଗରେ ମୁଁ ବି ଟିକେ ଚାହା ମଡ଼େଇକି ଖାଇଦେନି। ଏପଟେ ମା ତାଙ୍କର ବସିକି ଇପି ଖାଇଲେ। ନାନୀ ତାର ଏପଟେ ବି ସେମିତି ରୁଟି ଖାଉଛି। ମର୍ଣ୍ଣିଂଟା ଆଜି ପୁରା ଜମି ଯାଇଛି। ବର୍ଷା ପାଗକୁ ଛୁଆଙ୍କର ମନ ପୁରା ଖୁସି। ବାବୁନୁ ତାର ତ କିଛି ଖାଇପାରୁନି, ଖାଲି ଚାମଚ ଚାଟୁଛି। ତାପରେ ତା ପାଟି ରାଗୁଆ ହେଇଗଲା, ଗୋଟେ ବୋଟଲ ଟେକିକି ପିଇଦେଲାଣି। ତାପରେ ଏପଟେ ସେ ଦି ଭଉଣୀ ମାନଙ୍କୁ ମାରି ପକଉଛି, ଭାରି ଚଗଲା ହଉଛି। ଆଉ ବାବୁନର ମାଡ଼ଗୋଳ ଟିକେ ଦେଖନ୍ତୁ। ତାପରେ ସେଠୁ ମୁଁ ଚାଲିନି ରୋଷେଇ ଘରକୁ। ମୁଁ ଯାଉଛି, ମୁଁ ଟିକେ ରୋଷେଇ କରିଦେମି, ଛୁଆ ସ୍କୁଲ ଯିବେ ଶୀଘ୍ର ଶୀଘ୍ର। ସେଥିପାଇଁ କଲରା ବସେଇକି କାଟିଦେନି। କଲରା ଫଲରା କାଟି ଦେଇକି ଏପଟକୁ ପଳେଇ ଆସିଲି। ଡାଲି ଟିକେ ଗ୍ୟାସ୍ରେ ବସେଇ ଦେଇକି ଚୁଲିରେ ଭାତ ବସେଇ ଦେଇଛି। ଏପଟେ ବାବୁନକୁ ଟିକେ ଦୋଳି ଖେଳେଇ ଦେଉଛି। ଏପଟେ ଝିଅକୁ ରେଡ଼ି କରିସାରିଲେଣି। ବାବୁନ ତା ଦେଖା ଦେଖି ରେଡ଼ି ହେଇକି ଆରସିରେ ମୁହଁ ଦେଖିଲାଣି, ମୁଁ ବି ଟିକେ ସ୍କୁଲ ଯିବି। ଯଦି ଭିଡ଼ିଓଟି ଭଲ ଲାଗିଥାଏ ଲାଇକ୍ କରିବେ। ମୋ ଝିଅ ତ ଏଠି ସ୍କୁଲ ଚାଲିଲା, ମୁଁ ବି ଚାଲିଲି। ରଖୁଛି, ବାଏ।